ວຽກ ເອົາໄປວັດນີ້ນະ ລໍຖ້າເພິ່ນນັ້ນນະ ເລີກວັດມາ ລໍຖ້າເພິ່ນເລີກ ຫາກໍເລີກວັດມາ. ດຽວນີ້ຊິອອກໄປວັດ ໄປເຮັດອັນນ່າ ກາງ ໄປເບິ່ງເພິ່ນກາງເຕັນອັນນ່າ ຢູ່ວັດ ໄປເບິ່ງຢູ່ວັດ ເພື່ອເພິ່ນໃຫ້ໄປເຮັດອັນນ່າ ຫ້າງອັນນ່າ ຫ້າງໄມ້ໃຫ້ຫັ້ນນະ ເຮັດບ່ອນນັ້ນ ຫ້າງໄມ້. ໂອ້ ເຮັດຫຼາຍອັນເດ້ ເປັນ 20 ປາຍພຸ້ນແຫຼະ 20 ປາຍພຸ້ນແຫຼະ 20 ປາຍອັນພຸ້ນແຫຼະ ຫ້າງໄມ້ນະ. ບໍ່ແມ່ນເຮັດໜ້ອຍອັນໃດ 4 by 8 ເຮັດ 4 by 8 4 by 8 ປະມານ 20 ອັນພຸ້ນແຫຼະ. ເຮັດຫ້າງໄມ້ໃຫ້ເພິ່ນ ເພິ່ນຊິເຮັດບ່ອນອັນນ່າ ປູພື້ນນີ້ແຫຼະ ເອົາປູພື້ນຂີ້ດິນນີ້ແຫຼະນະ ເປັນແບບຮ້ານ ເປັນແບບອັນນ່າ ເວທີນີ້ແຫຼະ ນ້ອຍນີ້ແຫຼະ 4 by 8 4 by 8 ຕ້ອງໄດ້ໄປເຮັດໃຫ້ເພິ່ນ. ກຳລັງໄປດຽວນີ້ ເຊັ່ນໄປແຕ່ເຊົ້າແລ້ວ ມື້ນີ້ວັນທິດ ເພິ່ນມີການຕັກບາດວັນອາທິດ ວັນຕັກບາດກ່ອນເຂົ້າພັນສາວັນອາທິດ ແລ້ວກໍມີຕັກບາດງານອັນບຸນນັ້ນນະ ເພິ່ນໄປງານອັນນະ ເພິ່ນກິນທານ ອັນນະ ຫາຜູ້ຕາຍມາ ງານອັນກອງບຸນ. ບັດນີ້ຊິໄປວັດ ຊິໄປເຮັດວຽກໃຫ້ວັດດຽວນີ້ ນັ່ງຢູ່ເຮືອນບັກດົນໆ ລໍເຝົ້າຫຼານຢູ່ແມນະ ຢູ່ນຳຫຼານ ບໍ່ໄດ້ໄປໃສມື້ນີ້ ຫາກໍອອກບ້ານນີ້ແຫຼະ ວັດກໍບໍ່ໄດ້ໄປ ເພາະວ່າຫຼານມັນບໍ່ຕື່ນ ມັນບໍ່ໄປ ໄດ້ໄປຜູ້ດຽວ ໄດ້ເຝົ້າຫຼານຕົວເອງກໍໄດ້ ຫາກໍອອກບ້ານ ມີວຽກໄປເຮັດໃຫ້ອາຈານນີ້ ໄປເຮັດວຽກໃຫ້ວັດ ຄືເຮັດອັນນ່າ ບ່ອນອັນ ຮ້ານໃຫ້ເພິ່ນນັ່ງ ເພິ່ນອັນນ່າ ເດີນນີ້ແຫຼະ ເພາະວ່າເພິ່ນຊິມີບຸນໃຫຍ່ກອງກະຖິນຫັ້ນນະ ຕ້ອງໄດ້ໄປເຮັດຮ້ານນັ້ນປະມານ 20 ອັນພຸ້ນນະ ໄປເຮັດແພລດຟອມ ເອົາປູໃສ່ຕາມອັນນ່າ ບ່ອນອັນພື້ນນີ້ແຫຼະ ໃຫ້ຄົນນັ່ງ ເຮັດແລ້ວເອົາສາດປູ ຫຼືວ່າເອົາວຽງປູໃຫ້ຄົນນັ່ງຫັ້ນນະ ນັ່ງໄດ້ສະບາຍ. ໂອເຄ ລໍຖ້າເບິ່ງວ່າຊັ້ນຊິເປັນຈັ່ງໃດ. ໂອເຄ ໄປເບິ່ງ. ໂອເຄ ເອົາ ໄປ. ແລ້ວນີ້ມາຮອດວັດ ເບິ່ງໃນເຕັນນີ້ເພິ່ນຕັ້ງແລ້ວ ດຽວຊິຫຍັບໄປທາງໜ້າ ຊິຫຍັບໄປຂ້າງໃນອີກ ຊິຫຍັບອີກ. ມື້ນີ້ຊິມາເຮັດອັນນີ້ກໍບໍ່ມີໄມ້ເດ້ນີ້ ເພິ່ນວ່າໄມ້ມີຢູ່ ບໍ່ມີເດ້. ນີ້ເຕັນນີ້ໃຫຍ່ຂະໜາດ ຄັກ ຕັ້ງຂຶ້ນລະ. ນີ້ຊິມາເຮັດປູ ເຮັດໄມ້ປູອັນຄາເວີບ່ອນນີ້ແຫຼະ ບ່ອນຂີ້ຕົມນີ້ແຫຼະ. ນີ້ ມື້ນີ້ນະ ຈະຫາໄມ້ກ່ອນ. ເພິ່ນວ່າມີໄມ້ 2 by 4 ມັນບໍ່ມີເດ້ 2 by 4 2 by 4 no 2 by 4 yeah. ອັນນີ້ມີ ອັນນີ້ໄມ້ໃຫຍ່ໝົດນີ້ ບໍ່ແມ່ນ 2 by 4 ໂຕນີ້ 2 by 5 and half ອັນນີ້ 1 and half ມັນ by 5 and half ໂຕນີ້ 2 by 4 ບໍ່ມີນະ. ຊິເອົາໄມ້ໃສມາເຮັດ ຄັນຊິເຮັດກໍໄດ້ ຕ້ອງໄດ້ຊື້ໄມ້ເດ້ ຊິເຮັດກໍໄດ້ເນາະ. ໂອເຄ ມາເບິ່ງເພິ່ນຊື່ໆ. ບໍ່ມີໄມ້ ບໍ່ໄດ້ເຮັດເທື່ອ. ຖ້າເພິ່ນເອົາ ເພິ່ນຊິຊື້ອັນໝາກຫີນແຮ່ມາໃສ່ກ່ອນວ່າຊັ້ນ. ລອງເບິ່ງ ຊື້ໝາກຫີນແຮ່ມາໃສ່ກັບລອງເບິ່ງຈັກໜ່ອຍດີ 4-5 ໂມງນີ້ ວ່າຊິໄດ້ພາເລັດມາໃສ່ວ່າຊັ້ນ. ເພິ່ນວ່າຢາກໄດ້ພາເລັດມາວາງກັບແປ້ນປູເລີຍ. ໂອເຄ ຖ້າລໍຟັງ ລໍຟັງ ລໍຟັງເບິ່ງວ່າມັນຊິເປັນຈັ່ງໃດ. ລໍຟັງ ລໍຟັງ. ໄປບ້ານ ກັບບ້ານກ່ອນ. ກັບບ້ານ ບໍ່ໄດ້ເຮັດເທື່ອ ເພາະວ່າເພິ່ນຍັງບໍ່ພ້ອມເທື່ອ ຍັງຊິຖ້າເລວອກເລວອ ຊິຖ້າອັນ ເອົາພາເລັດມາກ່ອນ ຖ້າໄດ້ພາເລັດມາມີຄຳຕອບໂລດນະ. ອັນນີ້ບໍ່ມີພາເລັດ ແລ້ວກໍບໍ່ມີໄມ້ 2x4 ເລີຍຫາຄຳຕອບຍາກໜ້ອຍໜຶ່ງ ຊ້າໜ້ອຍໜຶ່ງ. ໂອເຄ. ໂອເຄ ໂອເຄ ກັບບ້ານ ຄ່ອຍວ່າກັນໃໝ່. ແກ່ເທເລີທາງຫຼັງ ໄປຂົນເອົາພາເລັດ ໂອ້ ຢູ່ຕະຫຼາດຄ້ານໍທານໄລພຸ້ນ ໄປແກ່ເທເລີທາງຫຼັງໄປໜອງຢູງ ເຫັນບໍ່ນີ້ ແກ່ເທເລີໄວ້ທາງຫຼັງ. ໄປແກ່ເອົາເທເລີ ໄປແກ່ເອົາພາເລັດຢູ່ນໍທານໄລພຸ້ນ ແກ່ເອົາເທເລີຢູ່ນໍທານໄລພຸ້ນ ແກ່ເອົາພາເລັດ ໄດ້ມາຈັກ 10 ຈັກ 20 ອັນກໍໜ້າຈະພໍດີນະ. ແກ່ເທເລີໄປ ແກ່ເທເລີ ແກ່ເທເລີ ໄປຂົນຂອງ ໃຫ້ໄປຂົນເອົາຢູ່ນໍທານໄລພຸ້ນ. ໂອເຄ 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 ໄປ ໄປຮອດພຸ້ນຄ່ອຍວ່າກັນໃໝ່. ໄປແກ່ເອົາເຄື່ອງໃຫ້ອາຈານກ່ອນ. ໂອເຄ ໄປ ກະອາຈານພາກັນໄປຂົນໄມ້ມາ ໄປຂົນພາເລັດ. ລະວັງລົ້ມທັບຫົວເດີອາຈານເດີ. ໄປຂົນພາເລັດມາ ພາເລັດ ພາເລັດເອົາມາໄວ້ເຮັດຫັ້ນເຮັດນີ້. ນີ້ໄປ ກໍຂົນລົງກ່ອນ. ກໍໄດ້ອາຈານ ໃຊ້ເທົ່ານັ້ນແຫຼະ. ໄດ້ປະໂຫຍດຫຼາຍຢ່າງເລີຍ. ເປີດພາສາອັງກິດ. ປະໂຫຍດເຍອະແຍະເລີຍ. ປ້າຍ ຕິດປ້າຍເລີຍ. ປະລຳພິທີພະນັ່ງເດ້ ປະລຳພິທີພະສົງນັ່ງ ທຳຂ້າງຫຼັງບາດເນາະ ຂຶ້ນຂ້າມລົງໄດ້. ທຳປະລຳພິທີ ເຮັດຫ້າງໝໍລຳ. ເອົາອັນມາ ມາເຮັດແບບຄົນ ເອົາເຕັມທີ່ເລີຍບາດນີ້ ເພາະວ່າຍັງເປັນຂ້າງໆ ກໍບໍ່ໄດ້ຍິນສຽງແລ້ວ. ນີ້ສາຍຟ້າກໍຕິດຕໍ່ຕົວອັນນັ້ນເລີຍ ໂອນສະເວີດ ຕົວໃຫຍ່. ຕົວໃຫຍ່ເຕັມເຊັດເຕັມໄປໝົດແລ້ວ ເຊັດເຕັມໄປແລ້ວ ລາຄາບໍ່ແລ້ວເນາະ ຜູ້ບໍ່ຖືກໍໄປເບິ່ງໃຫ້ລາວແດ່ ໄປເບິ່ງລາວຕິ ຄືນນີ້ມື້ແລງນີ້ ໄປ. ດຽວມື້ອື່ນຂ້ອຍຕີອອກເລີຍເດີ ດຽວຈະໃຫ້ພະເຕີມນ້ຳມັນໃຫ້. ປ່ຽນແລ້ວ ປ່ຽນແລ້ວ. ເອົາໄປທຳໃຫ້ແຂງແຮງກ່ອນ ໄປຕອນນີ້ໃຫຍ່ໆເລີຍ. ໂອ້ ໂອ້ໂຫ ໄອ້ນີ້ກໍແຂງແຮງ ແຕ່ວ່າ ຕົວນີ້ ໄມ່ເປັນໄລ ຕົວນີ້ແຂງແຮງຢູ່ແລ້ວ ອາຈານ ແຂງແຮງຢູ່ແລ້ວ. ນີ້ເຮົາ ໂອ້ຍ ໄດ້ເຍອະ ໂອ້ຍ ນີ້ ຄ່າໄຟມີບໍ່ນີ້? ມີ ມີໝົດແລ້ວ. ລົດໃຜກໍໄດ້ ນີ້ຜົມທຳໃໝ່ ນີ້ຜົມເຈາະຂ້າງໃຫ້ຟຣີ. ເຮີ້ຍ ຢ່າລືມກ້ອງນະ ບັກເລັດ. ຮະ? ບັກເລັດ ຢ່າລືມກ້ອງນະ. ໂອ້ຍ ຄັບ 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 ຜົມເອົາໄວ້ຖ່າຍ.